हेलो डियर स्टूडेंट, आज आम डिस्कसन करवा 9 क्लास हिस्ट्री प्रथम पाठ एशिया और आफ्रिकार उपनिवेशवाद। प्रथम आम एमसीक्यू 33 गोटी डिस्कसन करवा। प्रथम क्वेश्चन टी है प्रथम कृष्णकाय राष्ट्रपति भाव नेल्सन मंडेला केवे शपथ नहीं। यार आंसर टी है 1994। नंबर 2 चीन केवे राजतंत्र उच्छेद होता। यार आंसर टी है 1911। निम्नलिखित मध्य क्यों दिन फलासी युद्ध संगठित होता। यार आंसर टी है 1757 जून 23। नंबर 4 फलासी युद्ध केवे होता। आंसर हूँ 1757। नंबर 5 बेल्जियन कॉन्गो केवे गठित होता। बेल्जियन कॉन्गो केवे गठित होता बेल्जियम कॉन्गो केवे गठित होता। यार आंसर है 1908। नंबर 6 कॉन्गो नदीर क्यों दिग को फरासी कॉन्गो गठित होता। यार आंसर है उत्तर। तब देखा 7 नंबर 1880 मसीह जर्मनी रे प्रथम पश्चिम उपकूल रे क्यों देश को अधिकार करथिला। 1880 मसीह जर्मनी प्रथम पश्चिम उपकूल रे क्यों देश को अधिकार करथिला। यार आंसर टी है टोगोलैंड बी। 8 नंबर रूस रे केवे विप्लव होता। आंसर टी है 1917। 9 नंबर निमुक्त देश मानक मध्यरु केउं देशटी चीना तरभुजर कर्तन रे सामिल होई नथिला बा सामिल नथिला। आंसर टी है इटाली। नंबर 10 फिलिपाइन्स आदिवासी मान को कौन कहा जाउथिला। आंसर टी है हज। नंबर 11 वर्ण वैषम्य नीति क्यों देश रे प्रचलित थिला। आंसर टी है दक्षिण अफ्रीका। नंबर 12 गांधीजी क्यों ठारे वर्ण वैषम्य नीति विरोध रे संग्राम करथिले। आंसर टी है दक्षिण अफ्रीका। केवे जॉर्ज स्टीफेनसन प्रथम बाष्पचालित रेल इंजिन निर्माण करथिले। आंसर टी है 1814 मसीह। नंबर 14 निमुक्त क्यों मसीह एक राजीनामा अनुसार फ्रांस को मोरक्को मिली। आंसर टी है 1904। नंबर 13 जॉर्ज स्टीफेनसन प्रथम बाष्पचालित रेल इंजिन केवे निर्माण करथिले। आंसर टी है 1814 मसीहा। नंबर 14 क्यों मसीह एक राजीनामा अनुसार फ्रांस को मोरक्को मिली। आंसर टी है 1904। नंबर 15 मोरक्को को केंद्र करी क्यों दुई राष्ट्र मध्य कलहर सूत्रपात होता। आंसर टी है फ्रांस और जर्मनी।
ଆଲଜେରିଆରେ ପୂର୍ବ ଦିଗରେ ନିମ୍ନୋକ୍ତ କେଉଁ ରାଷ୍ଟ୍ର ଅବସ୍ଥିତ? ଆନ୍ସର୍ଟି ହେଲା ଟ୍ୟୁନିସିଆ। କେବେ ମିଶର ବା ଇଜିପ୍ଟକୁ ଏକ ସାର୍ବଭୌମ ରାଷ୍ଟ୍ର ରୂପେ ଗ୍ରହଣ କରିବାକୁ ଇଂଲଣ୍ଡ ବାଧ୍ୟ ହୋଇଥିଲା? ଆନ୍ସର୍ଟି ହେଲା 1912ରେ। ନମ୍ବର 18 ଦକ୍ଷିଣ ଆଫ୍ରିକାରେ କେଉଁମାନେ କେପ୍ କଲୋନି ସ୍ଥାପନା କରିଥିଲେ? ଆନ୍ସର୍ଟି ହେଲା ଡଚମାନେ। 19 ନମ୍ବର କେବେ ରୁଷ ଜାପାନ ଠାରୁ ପରାସ୍ତ ହୋଇଥିଲା? ଆନ୍ସର୍ଟି ହେଲା 1945। ୟୁରୋପୀୟମାନେ ବିଭିନ୍ନ ଦେଶରେ ଉପନିବେଶ ସ୍ଥାପନ କରିବା ଫଳରେ କେଉଁ ଧର୍ମର ପ୍ରଚାର ଓ ପ୍ରସାର ହୋଇଥିଲା? ଆନ୍ସର୍ଟି ହେଲା ଖ୍ରୀଷ୍ଟ ଧର୍ମ। 21 ନମ୍ବର ସେସିଲ୍ ରୋଡ୍ସ କେଉଁ ଦେଶର ଯୁବକ ଥିଲେ? ଆନ୍ସର୍ଟି ହେଲା ଇଂଲଣ୍ଡ। ନମ୍ବର 22 ଏସିଆ ମହାଦେଶରେ ଉପଲବ୍ଧ ହେଉଥିବା ଲାଭଦାୟକ ସାମଗ୍ରୀଗୁଡ଼ିକ ମଧ୍ୟରେ କେଉଁ କାଠ ମୁଖ୍ୟ ଥିଲା? ଆନ୍ସର୍ଟି ହେଲା ଇବୋନି କାଠ। ୟୁରୋପୀୟ ଦାସ ବ୍ୟବସାୟୀମାନେ ପ୍ରତ୍ୟେକ ମାସରେ କେଉଁମାନଙ୍କୁ ଦାସ ଭାବରେ ଆମେରିକାକୁ ରପ୍ତାନି କରୁଥିଲେ? ଆନ୍ସର୍ଟି ହେଲା ଆଫ୍ରିକୀୟ। ଭାସ୍କୋଡା ଗାମା କେଉଁ ଦେଶର ନାବିକ ଥିଲେ? ଆନ୍ସର୍ଟି ହେଲା ପର୍ତ୍ତୁଗାଲ। 22 ନମ୍ବର ଏସିଆ ମହାଦେଶରେ ଉପଲବ୍ଧ ହେଉଥିବା ଲାଭଦାୟକ ସାମଗ୍ରୀଗୁଡ଼ିକ ମଧ୍ୟରେ କେଉଁ କାଠ ମୁଖ୍ୟ ଥିଲା? ଆନ୍ସର୍ଟି ହେଲା ଇବୋନି କାଠ। ୟୁରୋପୀୟ ଦାସ ବ୍ୟବସାୟୀମାନେ ପ୍ରତ୍ୟେକ ମାସରେ କେଉଁମାନଙ୍କୁ ଦାସ ଭାବରେ ଆମେରିକାକୁ ରପ୍ତାନି କରୁଥିଲେ? ଆନ୍ସର୍ଟି ହେଲା ଆଫ୍ରିକୀୟ। ଭାସ୍କୋଡା ଗାମା କେଉଁ ଦେଶର ନାବିକ ଥିଲେ? ପର୍ତ୍ତୁଗାଲ। କେଉଁ ମସିହାରେ ବିଦ୍ରୋହକୁ ଭାରତର ପ୍ରଥମ ସ୍ୱାଧୀନତା ସଂଗ୍ରାମ କୁହାଯାଏ? କେଉଁ ମସିହାର ବିଦ୍ରୋହକୁ ଭାରତର ପ୍ରଥମ ସ୍ୱାଧୀନତା ସଂଗ୍ରାମ କୁହାଯାଏ? 1857। ମେସୋପୋଟାମିଆ ବର୍ତ୍ତମାନ ନାମ କ'ଣ? ମେସୋପୋଟାମିଆର ବର୍ତ୍ତମାନର ନାଁ ହେଲା ଇରାନ। କେଉଁ ନଦୀ କୂଳରେ ଫରାସୀ ଯୁଦ୍ଧ ହୋଇଥିଲା? ଆନ୍ସର୍ ହେଲା ଭାଗୀରଥୀ। ଇଂଲଣ୍ଡ ଓ ଚୀନ ମଧ୍ୟରେ ହୋଇଥିବା ଯୁଦ୍ଧ କେଉଁ ନାମରେ ପରିଚିତ? ଅଫିମ ଯୁଦ୍ଧ। 1839 ମସିହାରେ ଇଂଲଣ୍ଡର ନିମ୍ନୋକ୍ତ କେଉଁ ଦେଶ ବିରୁଦ୍ଧରେ ଯୁଦ୍ଧ କରି ତାଙ୍କୁ ଅକ୍ଲେଶରେ ପରାସ୍ତ କରିଥିଲା? ଆନ୍ସର୍ ହେଲା ଚୀନ। ନିମ୍ନୋକ୍ତ କେଉଁ ଦେଶଠାରୁ ଚୀନ ପରାସ୍ତ ହୋଇ କୋରିଆକୁ ସ୍ୱାଧୀନତା ପ୍ରଦାନ କରିଥିଲା? ଆନ୍ସର୍ ହେଲା ଜାପାନ। 1839 ମସିହାରେ ଇଂଲଣ୍ଡ ନିମ୍ନୋକ୍ତ କେଉଁ ଦେଶ ବିରୁଦ୍ଧରେ ଯୁଦ୍ଧ କରି ତାଙ୍କ ଅକ୍ଲେଶରେ ପରାସ୍ତ କରିଥିଲା? ଆନ୍ସର୍ଟି ହେଲା ସି ଦେଖିଲା। ତାପରେ ନିମ୍ନୋକ୍ତ କେଉଁ ଦେଶଠାରୁ ଚୀନ ପରାସ୍ତ ହୋଇ କୋରିଆକୁ ସ୍ୱାଧୀନତା ପ୍ରଦାନ କରିଥିଲା? ଆନ୍ସର୍ଟି ହେଲା ଜାପାନ। ନିମ୍ନୋକ୍ତ କେଉଁ ଦେଶ ଇଣ୍ଡୋଚୀନରେ ନିଜର ବ୍ୟବସାୟ ପ୍ରସାର ଉଦ୍ୟମ କରି ସଫଳ ହୋଇଥିଲା? ଆନ୍ସର୍ଟି ହେଲା ବି ଫ୍ରାନ୍ସ। ବର୍ମା ତୁର୍କୀନ ଠାରୁ ମାଣ୍ଡାଲୟ ପର୍ଯ୍ୟନ୍ତ ରେଳପଥ ନିର୍ମାଣ କରିବାକୁ ନିମ୍ନୋକ୍ତ କେଉଁ ସରକାରକୁ ଅଧିକାର ଦେଇଥିଲା? ଆନ୍ସର୍ଟି ହେଲା ଫ୍ରାନ୍ସ।
33 नंबर निमुक्त क्यों मसीहार इंग्लैंड बर्मा को परास्त करथिला? आंसरटी है 1886।